ເປັນມື້ວັນເກີດ ອ້າຍຈະຫຍຸ້ງໜ້ອຍໜຶ່ງ ອ້າຍກໍເລີຍວ່າເອົາພິທີກອນນຳເບິດນີ້ລະ. ໃຫ້ວັນເກີດ ເລກມົງຄົນ ເລກມົງຄົນ ໃຫ້ວັນເກີດດ້ວຍ ແລ້ວກໍມີການ ໂອ້ໂຫ ວັນນີ້ເນາະ ເປີດທຸລະກິດ ເປັນວັນດີສີວັນ ເປັນວັນທີ່ໄດ້ກຳເນີດເກີດແກ້ວສີໄຄ ທີ່ສຳຄັນສິລະປິນວັນນີ້ມາຄັບ คั่ງເລີຍ ເຫັນບອກວ່າມີສິລະປິນຮັບເຊີນດ້ວຍໃຊ່ໄໝ ນ້ອງສົມຈິດ? ໂອ້ໂຫ ມາກມາຍ ໄມ່ວ່າສິລະປິນທາງລາວເອງເນຍ ຫຼາຍວົງມາກ ໂອ້ ດຽວເລ່ນຕັ້ງແຕ່ທຸ່ມໜຶ່ງຍັນຕີ 4 ເລີຍ. ຈັ່ງໃດເຮົາກໍຕ້ອງມາອວຍພອນວັນເກີດອ້າຍແກ້ວ ແລ້ວກໍສ່ຳອ້າຍຮັກແພງກັນນີ້ແຫຼະເນາະ ກໍຖືວ່າຊ່ອຍຜັກດັນກັນວົງການບ້ານເຮົາ. ຮູ້ສຶກວ່າດີໃຈມາກໆ ນະຄັບ ຂອບຄຸນມາກທີ່ໃຫ້ກຽດມາຮ່ວມງານໃນວັນນີ້ ແລ້ວກໍເຫັນວັນນີ້ທັງຮ້ານນີ້ຄືເໝົາຮ້ານປິດຮ້ານເລີຍ ແລ້ວກໍມີແຕ່ແຟນຄລັບ ມີແຕ່ຄົນທີ່ຮັກແພງກັບພໍ່ແກ້ວ. ຂໍຂອບໃຈແຂກທຸກຄົນ ຄືຄອບຄົວຂອງແກ້ວສີໄຄທີ່ເຊີນມາທຸກຄົນເນາະ ແລະຂໍເຊີນແຂກທຸກຄົນຢ່າທຽບເພງຂອງຂ້າພະເຈົ້າທີ່ແຕ່ງຂຶ້ນໂດຍອີງວະໄລ. ສະບາຍດີ FC ສີໄຄ ແກ້ວສີໄຄ. ໂອ້ໂຫ ມື້ນີ້ອ້າຍເປັນມື້ວັນເກີດ ອ້າຍຈະຫຍຸ້ງໜ້ອຍໜຶ່ງ ອ້າຍກໍເລີຍວ່າເອົາພິທີກອນນຳເບິດນີ້ລະ. ດຽວອ້າຍຊິຝາກເນຍ ອ້າຍໂຊ ສະຫວັດດີ ຄັບ ຈອນບາໂວ ສະຫວັດດີຄັບ ສົມຈິດ ຈົງຫອງ ຈອ ຈອຫອ ເສັງ ຈຳຫອຍ ຈົງຈຳຫຳ ຈົງຈອຫອ ຖືກແລ້ວ ຕອງເຊີນຊື່ນ ຈອເອກ MDI ຕາວັນ ແລ້ວກໍອີກເນາະ ຄືປະມານນັ້ນເລີຍ ຄືເອົາງ່າຍໆ ພິທີກອນມື້ນີ້ຫຼາຍໆ ຄັບ ອ້າຍຕ້ອງຮັບແຂກຫຼາຍຄົນ ແລ້ວກໍຝາກໆ ນ້ອງໆ ຫຼາຍໆ ຄົນ. ເປັນຈັ່ງໃດ ກິນເຂົ້າກິນນ້ຳ ເຢຍບແຜ່ນດິນລາວມື້ນີ້ ມ່ວນບໍ່? ບອກເລີຍວ່າມີຄວາມສຸກເໝືອນເດີມ ຄັບ ວັນນີ້ ທຸກຄັ້ງທີ່ມາຫາພີ່ແກ້ວນະຄັບ ເປັນພີ່ຊາຍໃຫຍ່ຂອງເຮົາດີກວ່າ ໃນວົງການເລີຍ ທຸກວົງການ ໄມ່ວ່າຈະຟຸດບອນ ພະເຄື່ອງ ວົງການການສະແດງ ດາລາເນຍ ແລະລ່າສຸດ ເພງ ຍັງໄງຮະ? ຄ້າຍເພງ KTS Entertainment ຮັບສະໝັກຄົນທີ່ຄິດວ່າຢາກເປັນສິລະປິນ ຢາກຈະມີຊື່ສຽງໂດ່ງດັງ ຄັບ ກໍເຂົ້າມາຢູ່ໃນການອອດິຊັນ ອອດິຊັນ ອອດິຊັນ ແຄສຕິງ ແອັກຕິງ ສຽງນັກຮ້ອງເໝືອນແບບວ່າ ຄັບ ເຂົາວ່າຕ້ອງທົດສອບກ່ອນ ຄັບ ເທສສຽງກ່ອນວ່າດີຫຼືເປົ່າ ຄັບ ໄມ່ແນ່ນະ ອາດຈະເປັນສົມຈິດ ພີ່ຈອນ ພີ່ໂຊກຸນ ພີ່ຕອງ ມາເປັນແບບວ່າ ມາເປັນກຳມະການ ແຕ່ທີ່ແນ່ໆ ຮູ້ເລີຍວ່າພະເອກ MV ຫຼໍ່ມາກ ໃຊ່ໄໝ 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 ໄອ້ຍຸດທະພັນນະຮະ ເນາະ ເກົາ ທຳໄມເຖິງຊົມພີ່ລະ ພະເອກ MV ທຳໄມຊົມພີ່ ເກົາ ເກົາເປັນ ນອກຈາກຄ້າຍເພງແລ້ວ ມີອອກແກໄນເຊີດ້ວຍ ວ້າວ ທີ່ເປັນບໍລິສັດນະຄັບ ຕ້ອງຍອມຮັບວ່າ ຮັບຈັດງານອີເວັນ ອີເວັນ ອີເວັນທົ່ວ ສປປ ລາວ ແລ້ວຈະຂ້າມໄປຝັ່ງໄທດ້ວຍ ຄັບ ນະ ແລ້ວກໍ ວັນນີ້ວັນດີ ວັນທີ 9 ເດືອນ 9 ວັນທີ 9 ເດືອນ 9 ໃຫ້ວັນເກີດ ເລກມົງຄົນ ເລກມົງຄົນ ໃຫ້ວັນເກີດດ້ວຍ ແລ້ວກໍມີການ ໂອ້ໂຫ ວັນນີ້ເນາະ ເປີດທຸລະກິດ ເປັນວັນດີສີວັນ ເປັນວັນທີ່ໄດ້ກຳເນີດເກີດແກ້ວສີໄຄ ຕົກລົງເປັນສີໄຄ ສີໄຄ ສີໄຄ ນັ້ນແຫຼະ ສີຜູ້ໃດ ແລ້ວເປັນສີຜູ້ໃດ ເອົາສີໄຂ່ແລ້ວກັນ ສີໄຄ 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 ວັນນີ້ພວກເຮົາກໍ Happy Birthday ນະຄັບ ຄັບຜົມ Happy birthday to you Happy birthday to you to you Happy birthday Happy birthday ກໍຝາກເຖິງ FC ຂອງພີ່ແກ້ວກ່ອນ ວັນນີ້ຂໍໃຫ້ຮ່ວມຍິນດີກັນ ຮ່ວມສະແດງຄວາມຍິນດີ ແລ້ວກໍເບີດເດໃຫ້ກັບພີ່ແກ້ວກັນນະຄັບ ເຂົ້າມາ Happy birthday to you ແລ້ວຝາກພິທີກອນຫຼາຍໆຄົນ ມັກໃຜ ໃຜວ່າງເອົາຜູ້ນັ້ນເລີຍ ມື້ນີ້ ພິທີກອນລວມ ພິທີກອນລວມ ຄັບຜົມ ລັກສະນະງານເຂົາໃຫຍ່ມາກ ງານຈະເລັກກໍເພາະພວກເຮົາເນຍ ດຽວມັນມີອະໄລບ້າງຄັບ ນອກຈາກວັນເກີດນະຄັບ ແລ້ວກໍມີ ມີສິນລະປິນຮັບເຊີນ ມີໃຄ ວັນນີ້ມີໃຄ ມີງານວັນຄ້າຍວັນເກີດ ແລ້ວກໍມີເປີດຕົວຄ້າຍເພງ ແລ້ວກໍມີອອກແກໄນເຊີ ແລ້ວກໍ ຫຼາຍໆຢ່າງເລີຍ ຫຼາຍຢ່າງເລີຍ ທີ່ສຳຄັນສິລະປິນວັນນີ້ມາຄັບຄັ່ງເລີຍ ເຫັນບອກວ່າມີສິລະປິນຮັບເຊີນດ້ວຍໃຊ່ໄໝ ນ້ອງສົມຈິດ? ໂອ້ໂຫ ມາກມາຍ ໄມ່ວ່າສິລະປິນທາງລາວເອງເນຍ ຫຼາຍວົງມາກ ໂອ້ ດຽວເລ່ນຕັ້ງແຕ່ທຸ່ມ 1 ຍັນຕີ 4 ເລີຍ ອາຈານໄຂ່ ອາຈານໄຂ່ລໍຢູ່ຕອນນີ້ ໃຄ? ອາຈານໄຂ່ ມາຣິໂຮນ່າ ກັບປາຍັບ ປາຍັບ ຄຳພັນ ໃຊ່ ຢູ່ຫຼັງເວທີ ຕອນນີ້ກຳລັງເຜົາເຂົ້າຫຼາມຢູ່ ເຂົາໄຜ່ຮ້ອຍກອ ປານັ່ງດູຢູ່ນັ້ນແຫຼະ ໄອ້ສົມຈິດ ຄັບ ປາ ຢອກຄັບ ນີ້ປາກໍເດີນທາງມາຮຽບຮ້ອຍ ຮຽບຮ້ອຍ ພີ່ໄຂ່ມາເຖິງຮຽບຮ້ອຍແລ້ວນະ ສິລະປິນມາກມາຍວັນນີ້ຄັບຄັ່ງແນ່ນອນ ເຫຼືອແຕ່ເບີໃຫຍ່ອີກຄົນໜຶ່ງຕົກເຄື່ອງ ໃຄຮະ? ຄິງກ່ອນບ່າຍ ໄອ້ຄິງ ໂອ້ຍ ຄິງ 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 ມາ ມາ ເດຽວກຳລັງຕາມ ມານະ ຕັ້ງໃຈຕົກເຄື່ອງ ອ້າວ ວັນນີ້ດູຄອນເສີດນະ ວັນນີ້ໃຫຍ່ຈິງ ຄອນເສີດທັງຝັ່ງລາວແລະຝັ່ງໄທ ເຮົາມີໄລຟ໌ສົດໄໝ? ເຮົາມີໄລຟ໌ສົດໄໝ? ມີ ໄລຟ໌ສົດນະ ຕິດຕາມໄດ້ທີ່ໄໜຮະ ໄລຟ໌ສົດເນຍ? ຊ່ອງເພຈພະແກ້ວສີໄຄ ໄລຟ໌ສົດໃຫ້ເບິ່ງທຸກແມັດ ຊ່ອງຢູທູບກໍແກ້ວສີໄຄ ແກ້ວສີໄຄ ຕິກຕັອກແກ້ວສີໄຄ ແລ້ວກໍຝາກເດີ ເນຍ ພິທີກອນມັກໃຜ ຄັນໃຜບໍ່ດີກໍດ່າເອົາ ຄັນໃຜມັກເຮົາກໍມາພີ້ ຕິກຕັອກກັນ ເອົາ ມາດິ ມາດິ ຕິກຕັອກກັນໄດ້ໄໝ? ຕິກຕັອກຍັງໄງອະ? ຄອນເທັນຍັງໄງ? ເຕັ້ນສັກນິດໜຶ່ງ ໂອ້ໂຫ ມັນຈະດູດີນະ ລຸ້ນນີ້ໄມ່ເຕັ້ນແລ້ວ ເດົາຢ່າງດຽວແລ້ວລຸ້ນນີ້ ໂອເຄຄັບ ຝາກເອົາໄວ້ດ້ວຍ ງານຈະເປັນໄງ ດຽວໄປຮັບຊົມກັນຄັບ ເບິ່ງພໍ່ເອກນີ້ ເບິ່ງພໍ່ເອກນີ້ ລໍຢູ່ ອັນນີ້ໂຍນສົ່ງໄປ ສົງໄສຫິວເບຍ ໂອເຄ. ສະບາຍດີ ໂສພະນາ ສະບາຍດີ ອັນນີ້ແມ່ນໂສພະນາ ຢູທູບເບີ ແລະ ສິລະປິນເບີໜຶ່ງຂອງປະເທດລາວ ຕອນນີ້ຄົນຕິດຕາມຫຼາຍທີ່ສຸດຊ່ອງຢູທູບ ລ້ານກວ່າແລ້ວເນາະ ແມ່ນລະ ລ້ານ ກວ່າລະ ລ້ານຫ້າກວ່າລະ ຕອນນີ້ຢາກຖາມໂສພະນາໜ້ອຍໜຶ່ງ ມື້ນີ້ຮູ້ສຶກແນວໃດທີ່ໄດ້ເປັນກຽດມາໄດ້ຮ້ອງເພງຮ່ວມນຳ ແລ້ວກະໄດ້ມາງານວັນເກີດ ແລ້ວກະງານເປີດໂຕຄ້າຍເພງ ແລ້ວກະງານອື່ນໆອີກນຳຂອງພໍ່ແກ້ວສີໄຄ? ແມ່ນ ກ່ອນອື່ນກໍຕ້ອງຂອບໃຈທາງອ້າຍແກ້ວເນາະ ທີ່ວ່າໃຫ້ກຽດພວກເຮົາ ທີມງານໜຸ່ມເພັດສະໝອງ ແລ້ວກະໂສພະນາເອງມາ ຕົວເຮົາເອງມາຮ່ວມໃນງານນີ້ເນາະ ກໍເປັນການວ່າມາອວຍ ຈັ່ງໃດເຮົາກໍຕ້ອງມາອວຍພອນວັນເກີດອ້າຍແກ້ວ ແລ້ວກໍສ່ຳອ້າຍຮັກແພງກັນນີ້ແຫຼະເນາະ ກໍຖືວ່າຊ່ອຍຜັກດັນກັນວົງການບ້ານເຮົາ ຖືວ່າມາເປັນ ແຕ່ດີໃຈທີ່ວ່າມາເຈີຄົນດັງໃນບ້ານເຮົາຫຼາຍ ສິລະປິນອ້າຍນ້ອງຮັກແພງກັນຫຼາຍຄົນ ແລ້ວກໍທັງສິລະປິນທາງໄທແດ່ ດາລານັກຮ້ອງຫຼາຍຄົນເນາະ ແລ້ວກໍເປັນກຽດທີ່ສຸດແມ່ນອາຈານໄຂ່ ມະໂນນາເນາະ ຖືວ່າສຸດຍອດແລ້ວ ເຮົາກໍເປັນ FC ເຮົາກໍມັກເນາະ ຖືວ່າລວມເນາະ ມື້ນີ້ແມ່ນລວມສິລະປິນທັງລາວທັງໄທ ແມ່ນລະ ຂໍສອບຖາມໜ້ອຍໜຶ່ງ ມື້ນີ້ໂສພະນາຫ້ອຍພະຫຍັງມາບໍ່ມື້ນີ້? ແຕ່ວ່າປົດໄວ້ແລ້ວແມ່ນບໍ່? ປົດໄວ້ແລ້ວ ພະທີ່ມັກມື້ນີ້ ໃຫ້ເວົ້າວ່າ ປົກກະຕິສັດທາແມ່ນພະທີ່ມັກແມ່ນຫຍັງ? ສັດທາ ແມ່ນອາຈານໃດ? ດຽວນີ້ສັດທາມີຫຼາຍຫຼຽນແດ່ກວ່າໝູ່ ກໍແມ່ນປູ່ສາສຸດ ປູ່ສາສຸດເນາະ ແມ່ນ ຫຼັກໆແມ່ນປູ່ສາສຸດເປັນ ແມ່ນ ເຮົານັບຖືເນາະ ແມ່ນໆໆ ຫຼາຍຫຼຽນເລີຍລະ ຫຼາຍຫຼຽນເລີຍ ແມ່ນບໍ່? ທຸກຫຼຽນຄຳຫຼາຍໆ ເກືອບ 10 ຫຼຽນເລີຍ ເກືອບ 10 ເລີຍ ແຕ່ວ່າຫ້ອຍຫຼາຍ ຢ່າງ ຫຼຽນຄຳເກືອບ 10 ຫຼຽນ ສຸດທ້າຍ ຢາກຝາກອວຍພອນຫຍັງໃຫ້ພໍ່ແກ້ວບໍ່? ໂອເຄເນາະ ກໍຖືວ່າປີນີ້ກໍເປັນປີຄົບຮອບວົນວຽນມາຮອດວັນເກີດຂອງອ້າຍແກ້ວອີກເທື່ອໜຶ່ງເນາະ ກໍຂໍໃຫ້ອ້າຍແກ້ວມີແຕ່ສິ່ງດີໆເຂົ້າມາໃນຊີວິດເນາະ ສົມປາດຖະໜາ ປາສະຈາກໂລກໄພໄຂ້ເຈັບທຸກຢ່າງຫັ້ນແຫຼະ ເອົາ ລ່ຳລວຍ ລ່ຳລວຍຂຶ້ນໄປທຸກມື້ທຸກມື້ເນາະ ແລ້ວກໍເປັນ ໂອເຄ ເປັນອ້າຍຮັກແພງນ້ອງເຮົາເນາະ ຝາກຜົນງານເພງຂອງໂສພະນາກ່ອນ ຝາກຜົນງານເພງ ແມ່ນ ກໍສາມາດຕິດຕາມເພງເຮົາໄດ້ໃນຊ່ອງຢູທູບ ໂສພະນາ Channel ເນາະ ກໍຊິແມ່ນເພງທີ່ຊິປ່ອຍໄວນີ້ກໍມີເຊີໄພແນ່ນອນ ຟິດກັບສິລະປິນທາງຝັ່ງໄທແຫຼະ ສຸດທ້າຍນີ້ ຂອບໃຈໂສພະນາ ຂອບໃຈ ຂອບໃຈເນາະ ຂອບໃຈທຸກຄົນເດີ ຂອບໃຈຫຼາຍໆ ຈ້າ. ສະບາຍດີ ອ້າຍເທ່ງ ສະບາຍດີ ສະບາຍດີ ມື້ນີ້ມາເຈີກັບພີ່ໄມ້ ນົນທະພັນ ໂດຍ ສິລະປິນ ດາລາ ນັກສະແດງຊ່ອງ 7 ເນາະ ໂດຍ ແລະເປັນພະເອກ MV ຂອງພໍ່ແກ້ວສີໄຄ MV ເພງ ສັດທາລູກຜູ້ຊາຍ ຄັບຜົມ ມື້ນີ້ຢາກສອບຖາມພີ່ໄມ້ໜ້ອຍໜຶ່ງ ຮູ້ສຶກແນວໃດທີ່ໄດ້ມາຮ່ວມງານສະແດງຄວາມຍິນດີໃນງານວັນເກີດ ແລ້ວກະງານເປີດໂຕຄ້າຍເພງ ອໍແກໄນເຊີທຸກຢ່າງຂອງພໍ່ແກ້ວມື້ນີ້? ກໍຮູ້ສຶກວ່າດີໃຈມາກໆ ນະຄັບ ຮູ້ສຶກວ່າຂອບຄຸນມາກທີ່ໃຫ້ກຽດມາຮ່ວມງານໃນວັນນີ້ ແລ້ວກໍເຫັນວັນນີ້ທັງຮ້ານນີ້ຄືເໝົາຮ້ານປິດຮ້ານເລີຍ ແລ້ວກໍມີແຕ່ແຟນຄລັບ ມີແຕ່ຄົນທີ່ຮັກແພງກັບພໍ່ແກ້ວມາຮ່ວມງານນະຄັບ ຍັງໄງຜົມກໍຂອບຄຸນມາກທີ່ເປັນກຽດໃນເພງສັດທາລູກຜູ້ຊາຍ ແລ້ວກໍໄດ້ຮັບກຽດເປັນພະເອກ MV ດ້ວຍ ຍັງໄງກໍຝາກຕິດຕາມດ້ວຍນະຄັບ ກົດໄລກົດແຊນະຮະ ແຊໄປເລີຍຮະ ເພງສັດທາລູກຜູ້ຊາຍ ຍັງໄງຝາກຕິດຕາມດ້ວຍ. ແລ້ວຕອນນີ້ພີ່ໄມ້ຮູ້ຈັກກັບພໍ່ແກ້ວນີ້ມາກີ່ປີແລ້ວ? ໂອ້ ຫຼາຍປີມາກ ໜ້າຈະເກືອບ 10 ປີນະ. ໂອເຄ ເກີນ 5 ປີ 10 ປີນະ. ເອົາ ສຸດທ້າຍຂໍໃຫ້ພີ່ໄມ້ອວຍພອນພໍ່ແກ້ວໜ່ອຍລະກັນ. ຄັບຜົມ ກໍຍັງໄງກໍຂໍໃຫ້ພໍ່ແກ້ວນະຄັບ ມີຄວາມສຸກມາກໆ ສຸຂະພາບແຂງແຮງນະຄັບ ແລ້ວກໍມີຄົນຟອລໂລ່ເຍີະໆເນາະ. ຍັງໄງຝາກຕິດຕາມ ກົດໄລກົດແຊກັນດ້ວຍຄັບ. ແກ້ວ ສີໄຄຄັບຜົມ. ໂອເຄ ຂອບຄຸນຄັບພີ່ໄມ້. ຂອບໃຈ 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 ຂອບໃຈ. ຜູ້ຊາຍໃຈດັ່ງເສືອ ຢືນຢູ່ບົນເສັ້ນທາງສັດທາ ແລະ ຄວາມເຊື່ອ ກວ່າຈະມີວັນນີ້ ສ້າງຕົວເອງຂຶ້ນມາຈາກສະໝອງແຮງງານ ແລະ ຢາດເຫື່ອ ທຸກຢ່າງຢູ່ທີ່ໃຈ ບອກຕົວເອງເອົາໄວ້ ອຸປະສັກໃດໆຜ່ານມາບໍ່ເຄີຍຫວັ່ນ ຜ່ານມາເປັນຮ້ອຍພັນ ຫຼໍ່ຫຼອມຈົນໃຈນັ້ນໝົດສິ້ນຄວາມຢ້ານກົວ ເກີດຈາກໃຈ ຍິ່ງໃຫຍ່ດ້ວຍສັດທາ ຂໍປະກາດໃຫ້ໂລກ. ສະບາຍດີໂຕ້ ສະບາຍດີໂຕ້. ອັນນີ້ແມ່ນຢູທູບເບີຊື່ດັງ ເປັນນ້ອງຮັກຂອງພໍ່ແກ້ວ. ມື້ນີ້ຊິມາສຳພາດອ້າຍໂຕໂຕ້ໜ້ອຍໜຶ່ງ ຮູ້ສຶກແນວໃດຖືກເຊີນເປັນກຽດມາງານວັນເກີດຂອງພໍ່ແກ້ວ? ໃຫ້ໂຕໂຕ້ເວົ້າໜ້ອຍໜຶ່ງ. ອັນດັບແລກກໍຄື ເອົາງ່າຍໆກ່ອນເນາະ ໂຕໂຕ້ນີ້ຢູ່ກັບອ້າຍແກ້ວ ສີໄຄມານີ້ເກືອບ 10 ກວ່າປີ ຕັ້ງແຕ່ນ້ອຍໆ ສອນມາແຕ່ນ້ອຍໆ ຮຽນຮູ້ສອນ ເລື່ອງພະກໍສອນ ເລື່ອງວຽກງານກໍສອນ ເລື່ອງກິລາກໍສອນ ຫຼາຍໆຢ່າງທີ່ວ່າໄດ້ຢູ່ນຳກັນມາຫຼາຍປີ 10 ກວ່າປີພຸ້ນແຫຼະ ຮັກແພງກັນມາ ເຕີບໂຕ ທີມງານກໍດູແລກັນຢ່າງດີ ທີມງານບອກວ່າທີມງານລະດັບມືອາຊີບເລີຍ. ມື້ນີ້ກໍເປັນມື້ດີມື້ໜຶ່ງທີ່ວ່າອ້າຍແກ້ວເຮັດວັນເກີດງານໃຫຍ່ມື້ດີ ທີ 9 ເດືອນ 9 ປີ 2022 ເຮັດງານມື້ດີເອງ ກໍດີໃຈຫຼາຍ ແລ້ວກໍໄດ້ເປັນກຽດມາໃນງານນີ້ ກໍດີໃຈຫຼາຍ ແລ້ວກໍມີທີມງານມາພ້ອມຫຼາຍຄົນ ກໍສຽງບໍ່ມີປານໃດ ຂໍອະໄພເດີ. ມາເຈີຄົນຫຼາຍຄົນ. ອ້າຍໂຕໂຕ້ນີ້ກໍສະສົມພະມາຕັ້ງແຕ່ດົນແລ້ວເນາະ ອ້າຍໂຕໂຕ້ສະສົມພະ ແລກໆເລີຍ ແລກໆເລີຍ ອ້າຍແກ້ວສອນໃຫ້ສະສົມພະ ເອົາເກັບເດີ ຕົວນີ້ເກັບເດີນ້ອງ ຕົວນີ້ເກັບເດີ ລາວຈະບອກວ່າຕົວໃດດີ ເກັບ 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 ໄດ້ແຕ່ຕົວດີໆ ໄດ້ແຕ່ຕົວດີໆ ອ້າຍແກ້ວສຸດຍອດ. ນີ້ພະຂອງອ້າຍໂຕໂຕ້ ພະຂອງອ້າຍໂຕໂຕ້ ຖືກຕ້ອງ ນີ້ພະຂອງອ້າຍໂຕໂຕ້ ຖ້າເສຍຢ່າງດຽວ ພີ່ນ້ອງຄັບ ນ້ຳກ້ອນເປື່ອຍໄວ ໃນລາວມີແຕ່ 28 ອົງ. ຖືວ່າສຸດຍອດ ຖືວ່າສຸດຍອດ. ຫ້ອຍພະຈັນ ສິ່ງທີສາມນະຄັບ ຍ້ອນຄວາມເມດຕາອ້າຍແກ້ວຈຶ່ງໄດ້ ຖ້າອ້າຍແກ້ວບໍ່ເມດຕາກໍບໍ່ໄດ້. ຕັ້ງແຕ່ແລກໆເລີຍ ຕັ້ງແຕ່ແລກໆເລີຍ. ແລ້ວກໍໄປສົມໂພດອີກ ອ້າຍແກ້ວພາໄປສົມໂພດອີກ. ອ້າຍໂຕ້ກໍຢູ່ນີ້ຮ່ວມໃນງານນຳ ໃນງານ 25 ເລີຍ. ໂອ້ ສຸດທ້າຍນີ້ຂໍໃຫ້ອ້າຍໂຕໂຕ້ຝາກອວຍພອນພໍ່ແກ້ວເນາະ ໃນມື້ວັນຄ້າຍວັນເກີດພໍ່ແກ້ວ. ຂໍອ້າຍແກ້ວກໍເນາະ ເປັນອ້າຍ ແລ້ວກໍ ຂໍສຽງຕົບມືດັງໆໃຫ້ທີມງານ ອາຈານໄຂ່ລອຍກຸ້ງຂອງເຮົາເດີ ຂອງເຮົານະ ລ່ຳໆລວຍໆ ດຽວຕົງນີ້ເຮົາໄມ່ເສຍເວລາດີກວ່າເຈົ້າ. ມີຄົນຮັກແພງຫຼາຍ ແມ່ນແລ້ວ ຈະເລີນກ້າວໜ້າ ເລື່ອງເປັນ ພວກເຮົາປະມານຫ້າວົງດ້ວຍກັນ ຫ້າວົງ ຫ້າວົງ. ນີ້ຝາກຜົນງານເນາະ ໃຫ້ໂຕໂຕ້ມີສວນອາຫານ ຊື່ວ່າສວນອາຫານພອຍໄພລິນ ໃຫ້ໂຕໂຕ້ວຽງຈັນ ໃຫ້ໂຕໂຕ້ວຽງຈັນ. ໂອເຄ ສຸດທ້າຍນີ້ຂໍໄປກ່ອນເດີ ໄປກ່ອນ. ມື້ນີ້ມາພົບກັບ FC ໂຕຍົງຂອງພໍ່ແກ້ວ ສີໄຄ ແມ່ນ FC ບ້ານທາດຫຼວງແມ່ນບໍ່? FC ບ້ານທາດຫຼວງ. FC ບ້ານທາດຫຼວງ. ມື້ນີ້ອ້າຍຮູ້ສຶກແນວໃດ? ຮູ້ສຶກແນວໃດທີ່ແບບໄດ້ເປັນແຂກທີ່ເປັນກຽດມາງານວັນເກີດຂອງພໍ່ແກ້ວ ສີໄຄ ແລ້ວກໍເປັນງານເປີດໂຕຄ້າຍເພງ ແລ້ວກໍອໍແກໄນເຊີທຸກຢ່າງແບບປະມານນີ້ ຮູ້ສຶກແນວໃດ? ຖືວ່າເປັນກຽດຫຼາຍເນາະ ທີ່ຂ້າພະເຈົ້າໃນນາມ FC ບ້ານທາດຫຼວງ ໄດ້ເຂົ້າມາງານຂອງອ້າຍແກ້ວ ສີໄຄ ແລ້ວກໍມາສະແດງຄວາມຍິນດີກັບອ້າຍແກ້ວ ສີໄຄ ໃນການເຮັດຄ້າຍເພງ ແລ້ວກໍວົງການຂອງພະເຄື່ອງຂອງບ້ານເຮົາໃຫ້ເປີດກວ້າງ ແລະ ຖືວ່າເປັນຄັ້ງແລກຂອງວົງການພະເຄື່ອງທີ່ໄດ້ເປີດເປັນທາງການໃນນາມຂອງອ້າຍແກ້ວ ສີໄຄ ແລ້ວກໍພ້ອມ MV ແລ້ວກໍຄ້າຍເພງ ແລ້ວກໍອໍແກໄນເຊີຈັດງານຕ່າງໆ. ບອກເລີຍ ອັນນີ້ແມ່ນ FC ໂຕຍົງ ຂໍໂຊບັດ FC ໃຫ້ເບິ່ງແດ່ ໂຊບັດ FC ໃຫ້ເບິ່ງແດ່. FC ໝາຍເລກ 1 ຄົນແລກ ເປັນຄົນແລກ ທັງແຊ ທັງຄອມເມັນໃນໄລຟ໌ສົດຂອງພໍ່ແກ້ວ ຫຼາຍທີ່ສຸດ ຫຼາຍທີ່ສຸດເລີຍ. ແມ່ນໆ. ອັນນີ້ທ້າຍສຸດກໍຂໍຝາກໃຫ້ FC ບ້ານທາດຫຼວງ ອວຍພອນວັນເກີດໃຫ້ພໍ່ແກ້ວໜ້ອຍໜຶ່ງ. ໃນນາມ FC ບ້ານທາດຫຼວງເນາະ ກໍຕ້ອງຂໍອວຍພອນໃຫ້ແກ້ວ ສີໄຄເນາະ ຂໍ ຂໍໃຫ້ອ້າຍແກ້ວມີສຸຂະພາບແຂງແຮງ ອາຍຸໝັ້ນຂວັນຍືນ ຂໍໃຫ້ທຸລະກິດຈະເລີນກ້າວໜ້າ ແລະກະເປັນທີ່ນິຍົມຂອງ FC ທຸກຄົນ ແລະກະແຟນເພງ ແລະກະທັງ FC ທັງພາກເຄື່ອງ ແຟນເພງຂອງອ້າຍແກ້ວ ສີໄຄ ທັງຄ້າຍເພງ ແລະເປັນທີ່ນິຍົມຂອງປະຊາຊົນລາວທຸກຄົນ ຮັກແພງ ແລະນັບຖືອ້າຍແກ້ວ. ຂອບໃຈຫຼາຍໆ. ຂໍຂອບໃຈແຂກທຸກຄົນ ຄືຄອບຄົວຂອງແກ້ວ ສີໄຄ ທີ່ເຊີນມາທຸກຄົນເນາະ ແລະຂໍເຊີນແຂກທຸກຄົນທີ່ຮຽນເພງຂອງຂ້າພະເຈົ້າທີ່ແຕ່ງຂຶ້ນໂດຍດີວາໄລ ແລະດຽວໃຫ້ພວກຮ່ວມຮ້ອງເພງເປັນພາບປະທັບໃຈກັນທຸກຄົນເດີເຈົ້າ. ມາ ນ້ອງໆ ມາ. ເພງນີ້ເກີດຈາກສັດທາຂອງລູກຜູ້ຊາຍຄົນໜຶ່ງ. ທີ່ຊື່ວ່າແກ້ວ ສີໄຄ. ລູກຜູ້ຊາຍໃຈດັ່ງເສືອ ຢືນຢູ່ບົນເສັ້ນທາງສັດທາ ແລະ ຄວາມເຊື່ອ ກວ່າຈະມີວັນນີ້ ສ້າງຕົວເອງຂຶ້ນມາຈາກສະໝອງແຮງງານ ແລະ ຢາດເຫື່ອ ທຸກຢ່າງມັນຢູ່ທີ່ໃຈ ບອກຕົວເອງເອົາໄວ້ ອຸປະສັກໃດໆຜ່ານມາບໍ່ເຄີຍຫວັ່ນ ຜ່ານມາເປັນຮ້ອຍພັນ ຫຼໍ່ຫຼອມຈົນໃຈນັ້ນໝົດສິ້ນຄວາມຢ້ານກົວ ເກີດຈາກໃຈ ຍິ່ງໃຫຍ່ດ້ວຍສັດທາ ຂໍປະກາດໃຫ້ໂລກຮູ້ວ່າ ຂ້າຈະເສີດສູງການມາ ຍອມຍົກໄວ້ຢູ່ເໜືອຫົວ ສາທຸເດີ. ເກີດມາແລ້ວ ຢ່າໃຫ້ເສຍ ອຸດົມການເຂັ້ມແຂງ ຢ່າໃຫ້ມັນອ່ອນເພຍ ຕ້ອງບໍ່ມີສອງ ບໍ່ມີທາງສຳຮອງ ຍຶດໝັ້ນໃນທຳນອງແນວທາງທີ່ກ້າວ ເກີດຈາກໃຈ ຍິ່ງໃຫຍ່ດ້ວຍສັດທາ ຂໍປະກາດໃຫ້ໂລກຮູ້ວ່າ ຂ້າຈະເສີດສູງການພະລາວ ຕ້ອງລົງໄວ້ຢູ່ເໜືອຫົວ ສາທຸເດີ. ສ້າງເອົາໄວ້ໃຫ້ລູກຫຼານລາວ ໃຫ້ພວກເຂົາສືບທອດຕໍ່ໄປດ້ວຍຄວາມພູມໃຈ ເກີດມາຊາດນີ້ ບໍ່ມີໃຜທີ່ຢູ່ກັບຟ້າ ຕ້ອງນຳພາກົ້ມໜ້າບອຍດິນ ຕັ້ງຊີວິດຕານີ້ອຸທິດໃຫ້ວົງການພະລາວ. ສ້າງເອົາໄວ້ໃຫ້ລູກຫຼານລາວ ໃຫ້ ນີ້ກໍຄືພາບບັນຍາກາດໂດຍລວມ ຕອນນີ້ກຳລັງເລີກກັນລະ ກຳລັງເລີກລາກັນລະ. ຕອນນີ້ວົງມາຣິຮອນນາກໍໄດ້ສະແດງຈົບລົງໄປແລ້ວ. ອັນຂ້າພະເຈົ້າ ເທ່ງ ສີໄຄ ກໍມາສຳພາດ ແລ້ວກໍໃຫ້ເບິ່ງພາບບັນຍາກາດໂດຍລວມຂອງມື້ນີ້ເນາະ ເປັນງານວັນເກີດຂອງພໍ່ແກ້ວ ແລ້ວກໍເປັນງານເປີດໂຕຫຼາຍໆຢ່າງຂອງເພິ່ນ ບໍລິສັດເນາະ ແລ້ວກໍມີງານ organizer ເປັນຄ້າຍເພງ KTS ເນາະ. ມື້ນີ້ເບິ່ງໂດຍລວມໜ້ອຍໜຶ່ງ ເບິ່ງໂດຍລວມໜ້ອຍໜຶ່ງ. ສຸດທ້າຍນີ້ກໍຝາກ Subscribe ຊ່ອງພໍ່ແກ້ວ ສີໄຄ ແລະ ຂ້າພະເຈົ້າ ເທ່ງ ສີໄຄ ພະເຄື່ອງເນາະ. ມື້ນີ້ຂ້າພະເຈົ້າຂໍກ່າວຄຳວ່າຂອບໃຈຫຼາຍ. ສະບາຍດີ.